ଛୁଆ ବେଲେ ମାମୁ ଘର, ହଁ। ବିହା ହେଲେ ଶାଶ ଘର, ହଁ। ଆର୍ ବୁଢା ବୁଢୀ ହେଲେ ଝି ଘର। ହଁ। ଇଟା ପ୍ରଥା ଅଛେ। ଛୁଆ ବେଲେ ମାମୁ ଘରକେ କେତେ ଶ୍ରଦ୍ଧା ଲାଗ୍ସି। ହଁ। ଆମେ କେଡ଼େ ଶ୍ରଦ୍ଧା କରିକିରି ଆସିଛୁ ମାମୁ ଘର ବୋଲି, ମୋର୍ ମାଇ ଯେ ଅଧା ବାଟନ କେତେବେଲୁ ପଲାବ। ଯେ ଗୁଟେ କଥା ବୋ ପିଲା, ତୋର ମାମୁ ତା ବିହା ହେଇଥିଲା କି ଧରି ଧରା କି ପଳେଇ ଆଇଥିଲା ବୋ? ବାବୁରେ, ଗୁଟେ ହାତେ ନାଇଁ ବାଜେ ତାଲି ରେ ମୋର ସରମଲି, ତେତ୍ରି ପତ୍ରେ କେନେ ହେସି ଖଲି। ଖଲି, ଆଜି ପଡବା ତେରି। ଆମେ ବି ଗୁଟେ ପ୍ରଶ୍ନ କରମା। ଛାଡ଼ ପିଲା। କେନ୍ତା ବତରେ କହେମା କହ ତ? ଆଜି ପୁରା ମୁକେଇ ଯିମୁନ୍। ଆଜି ହେ ମୁହଁ ଦେଖୁଛୁ କା ମୁହଁ? ଆଜି ଫେପାଲ ବାହାରି ପଡବା। ହେ ମୁହଁ ଦେଖୁଛୁ? କେବେ ହେନ୍ତା ନାଇଁ। ସୁଖା ମିର୍ଚା ଦେଖିଛୁ? ତମର ମୁହଁ ହେନ୍ତା ଦିଶୁଛେ, ସୁଖା ମିର୍ଚା ପୁରା ଲାଲ ଗଲ ଗଲ ଦିଶୁଛେ। କୁରକୁଟା ଆଜି। ହଁ, ଆରେ ଖେନା ଖେନା ହେଇଯାଉ। ଆଜି ଆମର ସଞ୍ଜୟ ମିଡିଆ ଆସିଛନ୍। ହଁ। ବାବୁରେ, ହଁ ପିଲା। ଆଜି ନୂଆ ନୂଆ ଜିନିଷ ଦେମା ଆଜି। ବାସ୍, ବାସ୍, ବାସ୍। କେନ୍ତା ବତରେ? କେନ୍ତା ବତରେ? ହେ ମତେ କଥାଟେ କହ ଇଥର ଗୋ। କାଏଁ କଥା ବୋଲେ, କାଏଁ କଥା? କାଏଁ କଥା? ହଏ, କାଏଁ କଥା? ଶୁନୁଥ। ଯେନ୍ ଆଲୋ ବନି, ଆମେ ସିନା ନାଇଁ ଜାନିକରି ପଚରାଇ ଦେଲୁ। ହଁ। ଇମାନେ ବି ଆମର୍ ଘରକେ ଆସିକରି ଆମକୁ ପଚରାବ। ବାବୁରେ, ମୋର୍ ଭଞ୍ଜା ଛୁଆ ଲୋକ୍ ବାବୁ। ହଁ। ଆସିଛନ୍ ଭୁର୍ତେ ଲଲେଇକରି କେନ୍ ଲିଆ ଲୁଇ ଦୁରା ଦେସି ଆର୍ ଭୁର୍ତେ କରି ଘରକେ ନେସି ନାଇଁ ବୋଲତେ। ହଁ। ସୁରୁଟେ ଅଛନ୍, ଭଞ୍ଜା ବଛରାକେ ପ୍ରଶ୍ନ କରୁଛନ୍। ନାଇଁ ଗୋ। ବୋଲେ ଭଞ୍ଜା ଛାଡ଼ବା। ତମର ବେଲେ କଲା ବେଲେ କେନ୍ତା ଲାଗୁଥିଲା? ଯେନ୍ ଆଲୋ ବୋଉ। କଣ କରିଲ? କହୁଥିଲି କିନି, ଢୁକାଇ ଦବ ବୋଲେ ତୁମେ ମାନଲ? କାଏଁ ଯେ ମାନଲ କା କହ? ଆଗୋ। କିଏ କାଁ କରବା ଭାଇ? ହେ ମତେ କଥାଟେ କହ ଇଥର ମୋର ସୁନା ଗେହ୍ଲେଇ ମୋର। ହେ ମତେ କଥାଟେ କହ ଇଥର ଗୋ। ଆଇଲା ରେ ଝାଉ। ହେ ମତେ କଥାଟେ କହ ଇଥର ମୋର ସୁନା ଗେହ୍ଲେଇ ମୋର। ବାବୁରେ, ଏ ଗୋପ ଛାଡ଼ି ମୁଇଁ ମଥୁରା ଗଲି, ଆରେ ମଥୁରା ଗଲି, ମଥୁରା ଗଲି। ଏ ତୁମେ ରହିଥିଲ ଗୋପପୁର, ତୁମେ ରହିଥିଲ ଗୋପପୁର, ମୋ ସୁନା ଗେହ୍ଲେଇ ମୋର, ଗେହ୍ଲେଇ ମୋର। ମତେ କଥାଟେ କହ ଇଥର ଗୋ। ମତେ କଥାଟେ କହ ଇଥର ମୋର ସୁନା ଗେହ୍ଲେଇ ମୋର, ଗେହ୍ଲେଇ ମୋର, ଆର୍ ଗେହ୍ଲେଇ ମୋର। ବାବୁରେ ଜିତା, ପ୍ରଶ୍ନ ନୁହେଁ ପଡ଼ବାର ତାରି। ଆର୍ ହେ ମୁହୁଁ ଦେ। ଖେପାଲ ବାହାରଲା ନ। ହଁ। କେବେ ହେନ୍ତା ନାଇଁ ହୁଏ। ମତେ କଥାଟେ କହ ଇଥର ମୋର ସୁନା ଗେହ୍ଲେଇ ମୋର। ନାଇଁ କହିଲେ କାଁ କରବ? କାଁ କରମୁ? ହଏ। ବାବୁରେ। ଓ। ଏ ବା, ନାଇଁ ଫଟାଓ। ଏ ବୁଆ ହୋ, ହେନ୍ତା ନାଇଁ କର ଗୋ। ମସଲା ନୂଆ କବାଟ ଲଗେଇଛେ। ହେଟା ତ ମୁଇଁ ଭାବି ଦଉଛେଁ। ମୋର୍ ମାମୁ ଶାଗୁଆନ ପଟା ନୂଆ କରି ବନେଇଛେ, କାଁ କରି ଭାଙ୍ଗମି ବୋଲୁଛେଁ। ଯାହା ଫଟାବାର ଅଛେ ମତେ ଫଟ ବୁଆ। ଏ, ବୋଉ ପିଲାର ବଡିଗାର୍ଡ ଆଇଛେ, ମୁଇଁ ଫଟାମି। ଗାର୍ଡ ଶୁଆ। ହେ ଗୋପ ଛାଡ଼ି ମୁଇଁ ମଥୁରା ଗଲି, ଆରେ ମଥୁରା ଗଲି, ମୁଇଁ ମଥୁରା ଗଲି। ହେ ଗୋ। ତୁମେ ରହିଥିଲ ଗୋପପୁର ମୋର ସୁନା ଗେହ୍ଲେଇ ମୋର। ତୁମେ ରହିଥିଲ ଗୋପପୁର ମୋର ସୁନା ଗେହ୍ଲେଇ ମୋର, ଗେହ୍ଲେଇ ମୋର, ଆର୍ ଗେହ୍ଲେଇ ମୋର। ବାବୁରେ, ମୁଇଁ ଗୋପ ଛାଡ଼ିକରି ଯେତେବେଲେ ମଥୁରାକେ ଗଲି ଧନୁଯାତ୍ରା ଦେଖି, ହଁ। ମୋର୍ ମାଇ ମୋର୍ ଲାଗି କେତନେ କେତେ କାନ୍ଦଲେ, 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 ଆର୍ କାଁ କଲେ ଜାନିଛୁ? କାଁ କଲେ? ବୃନ୍ଦାବନକେ ପଲାଲେ। ହଁ। ହେଁ? କାଣା ସନ୍ନ୍ୟାସିନୀ ହେଇଗଲେ? ବୃନ୍ଦାବନେ କାଁ କଲେ ଜାନିଛୁ? କାଁ କଲେ? ଆଗୋ ବୃନ୍ଦାବନ ମର୍ତ୍ତ ଚିତ୍ର ଆଙ୍କିଲ, ଆର୍ ଆଖି ନାସା କର୍ଣ୍ଣ ମୁଖ ଶରୀର, ମୁଖ ଶରୀର, ଆର୍ ମୁଖ ଶରୀର। ଏ ଗୋ। ବୃନ୍ଦାବନକେ ଯାଇକରି ମତେ ହେତାଲେ, ହେତାଲେ, ଆର୍ ମୋର୍ ଚିତ୍ର ଅଙ୍କନ କରୁଛନ୍। ମୋର୍ ଭଞ୍ଜା ଏନ୍ତାଟା, ମୋର୍ ଭଞ୍ଜାର ହାତ ଏନ୍ତାଟା, ମୋର୍ ଭଞ୍ଜାର ନାକ ଏନ୍ତାଟା, ମୋର୍ ଭଞ୍ଜାର ଆଖି ଏନ୍ତାଟା, ଇଟା ଚିତ୍ର ଆଙ୍କୁଛନ୍। କାନ୍ଦଲେ କାନ୍ଦଲେ ଆର୍ ମୋର୍ ଲାଗି ବୋଲିକିରି ମୋର୍ ଚିତ୍ରକେ ଆଙ୍କୁଛନ୍। ବାବୁରେ, ହେ ବୃନ୍ଦାବନ ମୋର୍ ତ ଚିତ୍ର ଆଙ୍କିଲ, ଆର୍ ଆଖି ନାସା କର୍ଣ୍ଣ ମୁଖ ଶରୀର, ମୁଖ ଶରୀର, ଆର୍ ମୁଖ ଶରୀର। ବୃନ୍ଦାବନ ମୋର୍ ତ ଚିତ୍ର ଆଙ୍କିଲ, ଆଖି ନାସା କର୍ଣ୍ଣ ମୁଖ ଶରୀର, ମୁଖ ଶରୀର, ଆର୍ ମୁଖ ଶରୀର। ପାଦକୁ କିମ୍ପାଇ ନ କାଟିଲ ମାଇ, ପାଦକୁ କିମ୍ପାଇ ନ କାଟିଲ ମାଇ, ନ କାଟିଲ ମାଇ, ନ କାଟିଲ ମାଇ। ବାବୁରେ, ମୋର୍ ଆଖି, ନାସା, କର୍ଣ୍ଣ, ମୁଖ, ଶରୀର, ମୋର୍ ସର୍ବାଙ୍ଗ ଚିତ୍ର ଅଙ୍କନ କଲେ। ହେଲେ ମୋର୍ ପାଦକେ କାଁ ହେଲା ଯେ ଅଙ୍କନ ନାଇଁ କଲେ? ବାବୁରେ, କାନ୍ଦଲେ କାନ୍ଦଲେ ତ ମୋର୍ ଲାଗି ଯାହା କାନ୍ଦଲେ କାନ୍ଦଲେ। ଆର୍ ବୃନ୍ଦାବନରେ ଯାଇକିରି ମୋର୍ ଚିତ୍ରକେ ଆଙ୍କୁଥନ୍, ତିଆରୁଥନ୍ ମୋର୍ ଭଞ୍ଜା ଏନ୍ତାଟା। ମତେ କେତେ ନାଇଁ ଭଲ ପାଉଥିବେ ଯେ ଭାବି ଦେ। ମାଇ ଗୋ, ଏ ବୃନ୍ଦାବନ ମୋର୍ ତ ଚିତ୍ର ଆଙ୍କିଲ, ଆଖି ନାସା କର୍ଣ୍ଣ ମୁଖ ଶରୀର, ମୁଖ ଶରୀର, ମୁଖ ଶରୀର। ପାଦକୁ କିମ୍ପାଇ ନ କାଟିଲ ମାଇ, ପାଦକୁ କିମ୍ପାଇ ନ କାଟିଲ ମାଇ, ନ କାଟିଲ ମାଇ, ନ କାଟିଲ ମାଇ। ବିପିନ ବୋଲୁଛେ କହ ସତର ଗୋ, ବିପିନ ବୋଲୁଛେ କହ ସତର, ମଥୁରା ଗେଲେ ବର। ମତେ କଥାଟେ କହ ଏଥର, ମତେ କଥାଟେ କହ ଏଥର, ଗଲାନି ଗେଲେ ବର। ମୋର୍ ସୁନା ଗେଲେ ବର, ଆର୍ ଗେଲେ ବର, ଗେଲେ ବର। ମାଇ ଗୋ। ବାବୁ ଗୋ। ମୁଇଁ ତ ମଥୁରାକେ ନାଇଁ ନେଲି ବୋଲିକିରି ମୋର୍ ଲାଗି ତମେ କେତେ କାନ୍ଦଲ, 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 ଆର୍ ବୃନ୍ଦାବନରେ ଯାଇକିରି ମୋର୍ ଚିତ୍ର ଅଙ୍କନ କଲ। ହେ ଗୋ। ହେଲେ ମୋର୍ ସର୍ବାଙ୍ଗ ସବୁ ଅଙ୍କନ କରି ସାରିଲା ପରେ ମୋର୍ ପାଦ ଦୁଇଟାକୁ କାଁ ହେଲା ଯେ ଅଙ୍କନ ନାଇଁ କଲ? ଇଟା ହେଲା ପ୍ରଶ୍ନ। ପ୍ରଶ୍ନ। ଇଥିର ଉତ୍ତର ଯଦି କହି ପାରିଲ, ପ୍ରକୃତରେ ମୋର୍ ରୁଗଡ଼ି ପାଲିଆନ ମାଇ ବୋଲି। ମାଇ ବଲ ମା। ନା, ହଁ? ମାଇ, ମା, ମା, ମାଇ, ମାଇ, ମାଇ। ହଁ, ହଁ, ହଁ। ମାଇ ଗୋ, ଇଥିର ଉତ୍ତର ଦିଅ। ଦେଖୁଛ ଲବଣୀ, ଆମର୍ ଘରକେ ଆଇଛନ୍ ଆର୍ ଆମକୁ ଦାଦାଗିରି ପ୍ରଶ୍ନ କରୁଛନ୍। ବାବୁରେ, ଆମର୍ ଘରକେ ଆଇଛନ୍ ଆର୍ ଆମକୁ ପ୍ରଶ୍ନ କରୁଛନ୍ ବୋଲଛନ୍ ଯେ, ଆମେ ମାଇ ଘରକେ ଆଇମା, ମାଇ ଘରକୁ ଯଦି ପ୍ରଶ୍ନ ନାଇଁ କର୍ମା ବୋଲେ ଅଲଗା କାହାକେ କଲେ ନାଇଁ ମେଢା ତାର। ଠିକ୍ କହୁଛେ ପିଲା, ଠିକ୍ କହୁଛେ। ହଁ? ଏ ବାବୁ ଗୋ। ହଁ, ହଁ। ତମର ଉତ୍ତର ତ କହିଦେମୁ ଗୋ ପିଲା। ହଁ, ହଁ। କଲେ କଲେ ପଲାବ ତମର ଘରକେ ଗାଁ ବୋଲେ। ପଲାବାର କଥା ନାଇଁ କହ, ପଲାବାର କଥା ନାଇଁ କହ। ଆଜି କାଣା କର୍ମୁ ଯେ ଦେଖୁଥ। ଦେଖବ। କାଣା କରବ ବୋଲୁଛେ? ଆଜି ଜସ୍ମି ଯଦି ନାଇଁ ବୋଇଲେ, ହଏ ଗୋ। ଭଜନ ତୁମର ବାରଣ୍ଡା ନାଇଁ ଅଛି? କହେମୁ ବୋଲୁଛି ଯେ, କହେମୁ ବୋଲୁଛି। ହେ ବାରଣ୍ଡାରେ ଘଣ୍ଟା ଦେ। ନାଇଁ କହେଲେ କାଁ କାଁ କରବ କହ ତ? ନାଇଁ କହେଲେ କାଁ ନାଇଁ କହେଲେ କାଁ କାଁ କରବ? ଆଗୋ, ଆଜି ତମ ତୁମର ଘରକେ ଆସିକରି ତୁମକୁ ଦାଦାଗିରି ନାଇଁ କରମାର, ଅଲଗା ଲୋକ ଦାଦାଗିରି ନାଇଁ କରେ ବୋଲୁଛେ। ଆମର ଦାଦା କିତା? କିଏ? ହେ କବାଟ ଭାଙ୍ଗମୁ ଦେଖ। ତମେ ଆର୍ ଦେଲା ଭଲିଆ କେନେ ଦିଶୁଛ? ବାବୁ ଗୋ। ମାଇ ଗୋ। କହିଦଉଛେ ଗୋ ପିଲା। ହଁ, ହଁ। କେତେ ଶୁଣ ବାବୁ। ମୁଇଁ କେତେ ଦିନୁ ମୋର୍ ମନ ଦେଇ ସାରିଛେଁ, ଆଇଲା ଦିନୁ। ସେ ତୁମର କୁଣ୍ଡଲକେ ଟିକେ ଖୁଲି ଦିଅ, ହଁ, ଆଉ ତୁମର ବାବଲି ବାଲକେ ଟିକେ ତମେ କହି ବସ ତ, କହି ବସ। ତତେ କା? ହଁ, ହଁ। ବାବୁ ଗୋ। ମାଇ ଗୋ। କାଁ ହେଇଛେ ପିଲା ଜାଣିଛ? କାଁ ହେଇଛେ? ଆଗ ଶୁଣ ହେତୁ କରି ପ୍ରଶ୍ନର ଉତ୍ତର, ଅକ୍ରୁର ସଙ୍ଗତ ମଥୁରା ଗଲା। ଶୂନ୍ୟ ଦିଶି ଲୋକ ଗୋପ ଭୁବନ, ମୁଇଁ ଚଲିଲି ତହୁଁ ବୃନ୍ଦାବନରେ ଆକୁଳେ କରି କ୍ରନ୍ଦନ। ଆଗ ତୋର ରୂପ ଗୁଣ ମନେ ସୁମରିଣ, ଆଗ ତୋର ରୂପ ଗୁଣ ମନେ ସୁମରିଣ। ଏ ତ ଚିତ୍ର କଲି ଅଙ୍କନ ମୋହନ। ଲୁହ ଝରୁଥାଏ ପୁଣି, ଲୁହ ଝରୁଥାଏ ପୁଣି ଲୋ ମୋହନ। ପରୀତ ଶିର, ଶିରରେ କଞ୍ଜୁରୀ ଚନ୍ଦ୍ରିକା ଚୂଳ, ନାସା ମୁଖ କର୍ଣ୍ଣ ହସ୍ତ ବର ଯେ, ହସ୍ତେ ଧରାଇଲି ବଂଶୀ। ଆଗ ପେଟ ଅଣ୍ଟା ବକ୍ଷ ଅଙ୍କନ କରିଣ, ଆଗ ପେଟ ଅଣ୍ଟା ବକ୍ଷ ଅଙ୍କନ କରିଣ। ବାବୁ ଗୋ, ମାଇ ଗୋ। ଆର କାଣା ହେଇଛେ ଜାନିଛ? କାଣା ହେଇଛେ? ଆଗ ପେଟ ଅଣ୍ଟା ବକ୍ଷ ଅଙ୍କନ କରିଣ। ରୋଦନ କରିଲି ଶଶୀ ହେ ମୋହନା। ଲୁହ ପଡୁଥାଏ ଖସି, ଲୁହ ଝରୁଥାଏ ଖସି ରେ ମୋହନା। ଲୁହ ଝରୁଥାଏ ଖସି। ବାବୁ ଗୋ। ମାଇ ଗୋ। କାଏଁଥି ଲାଗି ତୁମର ଚରଣ ନାଇଁ ଆଙ୍କିଥିଲି ଜାନିଛ? କାଏଁଥି ଲାଗି? ବାବୁ ଗୋ। ହଁ, ହଁ। ଆଉ ଫେରି ଚରଣ ଦେଲା ଆଙ୍କିଣ ତଳେ ଚାଲିଯିବୁ ମଥୁରାପୁର। କାଁ ବୋଇଲ, କାଁ ବୋଇଲ? ମୁଇଁ ମନେ ଭାବିଲି ଗୋ ପିଲା, ହଁ, ହଁ। କାଳେ ତୁମେ ମଥୁରାପୁରକେ ଚାଲିଯିବ ବୋଲିକରି। ହଁ, ହଁ। ସେଥିଲାଗି ତୁମର ଚରଣ ଦେଲା ଆଙ୍କିଥିଲି ଗୋ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁ ଗୋ। ମାଇ ଗୋ। ଆଗ ଭାବିଲି ଚରଣ ଦେଲା ଆଙ୍କିଣ କାଳେ ଚାଲିଯିବୁ ମଥୁରାପୁର। ତେଣୁ ତ ଚରଣ ଆଙ୍କିଲି ନାହିଁ, ତୋ ପ୍ରେମ ଭକ୍ତିରେ ପାଗଳ ହୋଇ ଯେ ସେ ଚିତ୍ରକୁ ଦେଖି ଦେଖି। ଆଗ ଧୈର୍ଯ୍ୟ ଧରି ତୋହ ଦିନ କଟାଇଲି, ଆଗ ଧୈର୍ଯ୍ୟ ଧରି ତୋହ ଦିନ କଟାଇଲି। ସେ ବିପିନ ପଦ ଜଡ଼ିଛି ଗୋ ମୋହନା। ଧନ୍ୟ ରାଧା ପ୍ରେମ ଭକ୍ତି, ଧନ୍ୟ ରାଧା ପ୍ରେମ ଭକ୍ତି ଗୋ ମୋହନା। ବିପିନ ପଦ ଜଡ଼ିଛି। ବାବୁ। ମାଇ ଗୋ। ହେଟା ତ ବଡ଼ ପିଲା। ହେଟା ତ ହେଇଛେ। ହେଲା।